སྐུ་གཟུགས་བཟང་པོ། སྒང་ཏོག་གཟུགས་མཐོང་རླུང་འཕྲིན་ཁང་ལས་ལོག་ཏེ་ར་ཐེངས་གཅིག་ལྷན་རྒྱས་ཚུ་གི་སྙན་གསན་ལུ་ལས་རིམ་ནང་ཚུད་བཅར་དོ་ཨིན། ཏེ་ལྷན་རྒྱས་ཚུ་ད་རིང་འདི་ཏེ་ད་མི་རིགས་མི་སྡེ་སླབ་མཁན་འདི་རང་རང་སོ་སོའི་གི་ལུགས་སྲོལ་ཆས་གླུ་གཞས་འདི་ཚུ་ལས་རིག་གཞུང་འདི་ཚུ་མ་གཅིག་གོ་ལས་ང་བཅས་ལུ་ངོ་སྤྲོད་ཕྱེ་དོ་པས། འདི་ནང་ལས་གཅིག་འདི་ཨིན་སྐད་རིགས། སྐད་རིགས་སླབ་མཁན་མི་ཐམས་ཅད་ཁོང་པོ་གི་ལེབ་རང་གལ་ཆེ་དྲགས་ཨིན། རང་རང་སོ་སོའི་གི་ངོ་སྤྲོད་ཕྱེ་མཁན། འདི་ཨིན་ཙང་ལྷན་རྒྱས་ཚུ་འབྲས་ལྗོངས་ལྷོ་པ་ཚུ་གི་དོན་ལས་སྐད་འདི་ལེབ་ར་ཕུལ་བྱུང་དགོ་དགོ་སླབ་སྟེ་ཡོད་སླབ་དོ་པས། ད་འབྲས་ལྗོངས་ཀྱི་སྐད་ནང་ཤ་ལས་འབྲས་ལྗོངས་བོད་ཀྱི་ལྷོ་སྐད་འདི་འདི་ཕུག་ལས་ཞུ་བ་ཅིན་ནི་ལྷན་རྒྱས་ཚུ་འདི་ལུ་ཞེ་ས་ཕལ་སྐད་གཉིས་ཡོདཔ་སྦེ། ཏེ་ང་བཅས་སྐད་འདི་ལོ་བརྒྱ་ཕྲག་བརྒྱ་ཕྲག་མ་ནི་སྐད་པ་གི་སྐྱབས་ཅན་འོང་སྟེ་ཡོདཔ་སྦེ། དེ་བཟུམ་སྐད་འདི་ལུ་ཏེ་ད་ལྟོ་སོང་སྟེ་ཡི་གེ་ནང་ཤ་བཀོད་བཀོདཔ་འདི་མེད་མཁན་སྦེ། ད་འདི་དང་འབྲེལ་ཏེ་གི་ལྷན་རྒྱས་ཚུ་ལུ་ད་རིང་ང་བཅས་ནཱ་སྐད་འདི་ལུ་བྱམས་བཙུགས་གནང་མཁན་ཡང་ན་ནི་སེམས་ས་ལུ་ལྟ་བུ་གནང་བ་འདེམས་མཁན་དཔའ་བོ་གཉིས། ཁོང་ལྷན་རྒྱས་གཉིས་པདྨ་ཤྲཱི་ནོར་ལྡན་ཚེ་རིང་འབྲས་ལྗོངས་པ་དང་དེ་ལས་སློབ་དཔོན་པདྨ་རིག་འཛིན་འབྲས་ལྗོངས་པ། ཏེ་ད་རིང་འདི་ང་བཅས་སི་ཊུ་ཌིའོ་ནང་པདྨ་ཤྲཱི་ནོར་ལྡན་ཚེ་རིང་འབྲས་ལྗོངས་པ་བྱོན་པ་གནང་མ་ཚུགས་རུང་ཁོང་གི་ཡ་ག་ཡང་ན་ནི་བྱམས་བཙུགས་གནང་མཁན་དཔའ་བོ་སློབ་དཔོན་པདྨ་རིག་འཛིན་འབྲས་ལྗོངས་པ་ལུ་ནཱ་ང་བཅས་ཀྱི་ད་རིང་གི་ལས་རིམ་འདི་ནང་གདན་ཞུ་དོ་ཨིན། ལྷན་རྒྱས་ལུ་ད་རིང་ང་བཅས་ཀྱི་ལས་རིམ་འདི་ནང་ཕེབས་བསུ་ཡོད་ལགས། ཏེ་ང་བཅས་མཉམ་པོ་ད་རིང་ད་འདི་ལས་རིམ་འདི་ནང་ཚུད་ལུ་ལོག་སྟེ་སྐད་རིགས་འདི་ལུ་འདི་ད་ལྟོ་འདི་གནས་སྟངས་འདི་ག་དེམ་འདུག་གེ། འདི་ངོ་ཏེ་ང་བཅས་ལུ་ཤུལ་ཅིག་རྒྱུས་འདི་ཚུ་ཕུལ་མཁན་ཡོད། སྐུ་ཞབས་ཡེ་ཤེས་རིག་འཛིན་འབྲས་ལྗོངས་པ་ཁོང་འདི་ད་ལྟོ་ཤེས་རིག་ལས་ལྷག་གི་སྐད་རིགས་ཡན་ལག་ནང་ཊེགསི་བུག་ཨོ་ཕི་སར་ཨིན། ཏེ་ཁོང་ལུ་ཡང་ང་བཅས་ད་རིང་གི་ལས་རིམ་འདི་ནང་ཤ་ཕེབས་བསུ་ཞུ་གེ་ལགས། ད་ར་འགོ་དང་པོ་ངེ་གི་དྲི་བ་འདི་ཏེ་འདི་ནང་ད་རིང་ནཱ་སི་ཊུ་ཌིའོ་ནང་བྱོན་ཏེ་གི་བཞུགས་མཁན་སློབ་དཔོན་པདྨ་རིག་འཛིན་འབྲས་ལྗོངས་པ་ལུ་འདི་ཞུ་དགོ་པས་ལགས། ལྷན་རྒྱས་ཀྱིས་ད་འདི་སྐད་འདི་ང་བཅས་ཀྱི་ཡི་གེ་ནང་ཤ་བཀོད་པ་གནང་བའི་སྒང་ལུ་དེབ་ནང་ཤ་དེབ་རྩོམ་པ་གནང་དགོ་ཟེར་ཨོ་དེམ་འདི་ཚུ་སེམས་པ་གནང་བའི་སྒང་འདི་ག་དེམ་འོ་བརྒྱལ་འདི་ཚུ་བྱུང་འདུག་གེ། འགོ་དང་པོ་འདི་འདི་སྐད་རིགས་ནང་ཤ་འདི་ག་དེ་བྱོན་པ་གནང་བ་འདི་ཅིག་གསུང་པ་གནང་གནང་པས་ལགས། ག་ནཱ་བཞུགས་མཁན་སྨོ་ག་དེ་བྱོན་པ་ཨིན་ག་ལགས། ངེ་གི་ས་འདི་ནུབ་འབྲས་ལྗོངས་སིང་ཡང་ནང་ས་ལུ་སྐྱེཝ་ཨིན། ང་སྐྱེས་ཏེ་ལོ་དྲུག་བདུན་ཅིག་གི་ནང་ས་ལུ་དཔེ་མི་སྲིད་འདྲི་སར་སྐྱེས་ཏེ་ང་དཔེ་མི་སྲིད་དྲག་པོ་ཡང་ཨིན། ཨ་ནཱ་ལས་ང་ཨོ་དེ་སློབ་གྲྭ་སྦྱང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 ་སྟེ་འབྲས་ལྗོངས་དགོན་གནས་སློབ་གྲྭ་ NJ སི་ཀུལ་ནང་ས་ལུ་ང་སློབ་སྦྱོང་འབད་བ་ཙང་ནཱ་འདི་ང་བཅས་ཀྱི་ཁ་ལོ་སྐད་ཅིག་མེན་པར་ཨིན་ཇི་དང་ཧིན་དི་དང་ཨོ་དེ་སྐད་རིགས་འདི་ཚང་མ་ཐམས་ཅད་ཡོད་ཤེས་འདི་ཡབ། ཏེ་ནཱ་སློབ་སྦྱོང་མཐར་ཕྱིན་ཏེ་སློབ་གྲྭ་འདི་ནང་སློབ་སྦྱོང་མཐར་ཕྱིན་ཏེ་ཏེ་ང་ཨོ་དེ་རྒྱབ་ལས་སྐད་རིགས་སློབ་དཔོན་ནང་ས་ལུ་འབདན། བྱང་ཁ་ལོ་ལྷོ་འབྲས་ལྗོངས་ནང་འབདན་ནང་ས་ལུ་སློབ་དཔོན་རྐྱབ་སྟེ་འདི། ཨ་ནཱ་ལས་ཏེ་པོ་ཤི་ཕྱག་ཏེ་ཕར་དགེ་ཞིང་ལུ་སློབ་དཔོན་ལོ་མང་པོ་རྐྱབ། ཨ་ནཱ་ལས་ཏེ་ག་ལུག་ནང་ས་ལུ་སོང་། ཨ་ནཱ་ལུ་སློབ་དཔོན་ལོ་གཉིས་དེ་རྐྱབ་པའི་རྐྱབ་རྗེས་ལས་ཏེ་འབྲས་ལྗོངས་ཤེས་རིག་ལས་ཁུངས་ཀྱིས་ང་ལུ་འབྲས་ལྗོངས་ལྷོ་པའི་སྐད་ཡིག་རྩོམ་དཔོན་ལུ་བཅར་དགོ་ཟེར་ཏེ་བཀའ་རྒྱ་གནང་བཞེས་ཏེ་ཨོ་དེ་གི་དོན་དག་ལས་ང་ཏོ་དེབ་རྩོམ་དཔོན་ནང་ས་ལུ་ང་བཅར་ཤེས་འདི་ཨ་ཙི་ཅིག་མི་ཚུགས་འགྲོ། ང་དགོངས་ཡངས་གནང་གནང་ཞུ་སོང་སོང་ལགས། ཏེ་འབྲས་ལྗོངས་གཞུང་གིས་ང་བཅས་ཁ་ལོ་འགོ་འབྱེད་ཚུ་གི་རྩ་ལས་སེམས་མ་བཏུབ། ཏེ་འོ་ནཱ་བཅར་འདི་གི་འབད་སོང་། ཏེ་འདི་ཨིན་རྒྱུ་ན་ང་བཅས་སྐད་འདི་དང་པོ་ལས་ཡོད་མཁན་སྦེ་ཡོད་རུང་ཡིག་ཐོག་ལུ་བྲི་རྒྱུ་འདི་མེད་མཁན་སྦེ། ཨོ་འདི་གི་ཁ་ལོ་གཙོ་བོ་འདི་ག་སྨོ་ཟེར་ན་ང་བོད་སྐད་ལྷབ་སྟེ་ཡོད་མཁན་སྦེ། ང་བཅས་འབྲས་ལྗོངས་པའི་སྐད་འདི་ཁྱིམ་ནང་ལུ་ལྷོ་སྐད་རྐྱབ། བླ་བྲང་ནང་ས་ལུ་བོད་སྐད་ལ་སོགས་ཕོ་གསར་ཚུ་གོ་བོས་ཏེ་རྒྱུགས་འཁྱོལ་མ་ཚུགས། སེམས་བཙུགས་མ་ཚུགས། ཨ་དེ་འབད་དེ་རྒྱབ་ལས་འབྲས་ལྗོངས་འདི་རྒྱ་གར་གྱི་ཁ་ལོ་ཞིང་ཆེན་ཐོན་ཚར་བའི་རྒྱབ་ལས་འདི་རྒྱ་གར་གྱི་རྩ་ཁྲིམས་ནང་ལྟར་གྱི་ཏེ་ཤེས་ཡོན་གྱི་ལམ་ལུགས་འདི་ NCERT གི་པེ་ཊརན་བཞག་ག་དེ་བཞག་གོ་ལས་གཞི་བཟུང་སྟེ་གི་ད་སྐད་རིགས་ཡོད་སྟངས་ག་མི་རིགས་རེ་རེ་ལུ་སྐད་རིགས་རང་རང་སོ་སོ་གི་སྐད་རིགས་ཡོད་དགོ། དེ་འདི་སློབ་གྲྭ་ནང་ས་ལུ་སྐད་རིགས་རེ་རེ་འདི་ལྷབ་དགོ་པའི་གི་ཁ་ལོ་བཀའ་རྒྱ་དོན་ཞིང་གི་ད་ལྷོ་པའི་གི་སྐད་འདི་ཁ་སླབ་ཅིག་ཕར་འདི་ཡོད་མཁན་དེ་ཡིག་ཐོག་ལུ་བྲི་དགོ། ཨོ་དེ་མེད་ཀྱི་ད་སློབ་དེབ་འདི་ཚུ་ཡོད་དགོ། ཡིག་ཆ་འདི་ཚུ་ཡོད་དགོ་ཟེར་འདི་གི་བཀའ་མོ་དབུས་གཞུང་གི་བཀའ་དོན་ཞིང་གི་ ཏེ་འདི་ཀ་ང་བཅས་ད་ལྟོ་འབྲས་ལྗོངས་ཀྱི་དཔའ་བོ་སྐུ་ཞབས་ནོར་ལྡན་ཚེ་རིང་འདི་འབྲས་ལྗོངས་ཀྱི་ཤེས་རིག་ལས་ཁུངས་ནང་ས་ལུ་ཁོང་ག་ལོ་སྐད་རིགས་སྡེ་ཚན་ནང་ས་ལུ་ཁོང་བྱོན་ཏེ་ཁོང་མ་བྱོན་ནི་ད་ང་བཅས་སྐད་འདི་འདེམས་ཐོན་ཨིན་ན་མེད། ཁོང་འདི་ཨུ་ཚུགས་རྐྱབ་སྟེ་གི་ཨུ་ཉག་ཅིག་རང་གི་སྐད་དང་ལུགས་སྲོལ་དང་ཨ་དེམ་ནང་ས་ལུ་སྦྲགས་སྐད་འདི་ཨོ་དེ་གཅིག་པོ་མེན་པར་ལྷོ་མོན་ཙོང་གསུམ་གསུམ་ཀར་གྱི་ག་ལོ་ལྟ་སྟོད་འདི་ཁོང་གཟིགས་རྟོག་འདི་ཁོང་གནང་སྟེ་གི་གསུམ་ཀར་གྱི་ཁེགས་ཏེ་གི་ཏེ་ཨོ་དེ་ག་ལོ་སློབ་གྲྭའི་གི་སློབ་ཚན་ནང་ས་སློབ་དེབ་ཅིག་བཅུག་དགོ་པ་ཐུག་པ་ཨིན། ལགས་ཨིན། ད་འདི་སློབ་དཔོན་ལགས་ཀྱི་ཞལ་གཅེས་པོ་མེན་ག་ལགས། འདི་ནི་ལོ་ནམ་ཉམ་ཨིན་ག་ལགས་ད། འདི་ག་ལོ་འབྲས་ལྗོངས་ཀྱི་ག་ལོ་འཐུས་མི་ཚོགས་པའི་གི་ཚོགས་ཁང་ནང་ས་ལུ་འདི་1977ནང་ས་ལས། 77ན། ལགས་ཨིན། འབྲས་ལྗོངས་ཀྱི་སྐད་རིགས་ལྷོ་རིགས་མོན་རིགས་ཙོང་རིགས་ཕྱུག་རིགས་གསུམ་པོ་འདི་འབྲས་ལྗོངས་ཀྱི་གཞུང་ཡིག་གཞུང་སྐད་ནང་ས་ལུ་ངོས་འཛིན་གནང་པས། ལགས་ཨིན་ལགས་ཨིན། ཨོ་དེ་གནང་པའི་རྒྱབ་ལས་འདི་ཏེ་དེབ་འདི་ཚུ་འདི་ནོར་ལྡན་ཚེ་རིང་མཆོག་གིས་ལམ་རྐྱང་ང་བཅས་ཀྱི་འབྲས་ལྗོངས་སྐད་ནང་ས་ལས་སྐད་ཁ་སླབ་ཅན་འབད་མཁན་འདི་ཁོང་གིས་འགོ་དང་པོ་ཡིག་ཐོག་ནང་ས་ལུ་ཕབ་སྟེ་གི་ཁོང་གིས་དེབ་དང་པོ་དང་གཉིས་པོ་བསྒྱུར་གནང་འདུག། ལགས་ཨིན། ད་འདི་སྐད་འདི་ད་ལྷོ་སྐད་ནང་ས་བྱམ་བཙུགས་དགོ་ཟེར་སླབ་དོ་ཐོན་དགོཔ་ཨིན་ག་ལགས། དེ་ནང་ས་ད་སྐད་འདི་ང་བཅས་ཀྱི་མ་ལས་ཡི་གེ་ར་མེད་མཁན་འབད་ཞིནམ་ལས། ད་ཧེ་ལས་འདི་ནང་འདི་བོད་སྐད་སྒྲོག་བཏུབ་ཨིན་ག། བོད་ཆོས་སྒྲོག་བཏུབ་པའི་ཐམས་ཅད་ཁོང་པོ་ཨིན་ག་ལགས། ད་འདི་གི་བྱམ་དེ་ལས་འདི་འདི་ལུ་སྐད་པོ་ཅིག་ཆེ་ཏག་དགོ་མཁན་ཨིན་ག་ལགས། ཨོ་དེ་ནང་ས་དག་ཡིག་སུམ་རྟགས་དགོ་མཁན་སྦེ། ད་འདྲ་མ་འདྲ་བའི་གི་གཞན་མའི་སྐད་རིགས་མཉམ་པོ་ང་བཅས་ཀྱིས་ཆ་མཉམ་པོ་སྦེ་བསྒྱུར་བའི་མཁན་ལས་འདི་ཨོ་ནང་ལྟར་གྱི་ང་བཅས་གྲ་སྒྲིག་དགོ་ཤེས་ཞུ་ལགས། ད་ཨོ་དེ་ངོ་དེ་ག་དེ་སྦེ་ལོག་སྟེ་ར་ཁོང་པོ་ཐུག་ནོམ་ལགས། ད་ཨོ་དེ་འདི་ག་ལོ་བོད་སྐད་འདི་དང་འབྲས་ལྗོངས་པའི་སྐད་འདི་བརྒྱ་ཆ་70འདི་འདྲཝ་ཡོད་མཁན་སྦེ་ལགས། ལགས་ཨིན། སུམ་རྟགས་ཀྱི་འགྲོ་སྟངས་འདི་ཚུ་སྔོན་འཇུག་རྗེས་འཇུག་ཡང་འཇུག་ས་མཐའི་རྣམ་དབྱེ་ཚང་མ་ཐམས་ཅད་གང་པོ་འདི་འདྲཝ་སྦེ་འདི་གི་ར་ཡོད་མཁན་སྦེ། ལགས་ཨིན། ད་སྐད་འདི་གི་སྒྲ་འདི་དཔེར་ན་ཨིན་ན་བོད་པ་གི་བོད་པའི་གི་སྒྲ་ནང་སླབ། ལགས་ཨིན། དཔེར་ན་བོད་པ་གིས་ཆང་ནོར་ཆོག་ཆོས་ས་ཆོས་སླབ་ལྷ་ས་གི་གསུང་དོ་སྦེ། ལགས་ཨིན། ཏེ་ང་བཅས་འབྲས་ལྗོངས་པ་གིས་ཆང་ནོར་ཆོག་ས་ཆོག་ཐའུ་ག་ནོར་གོ་ས་གོ་བ་ནོར་བོ་བོ་ས་སླབ་མཁན་འདི་ང་བཅས་རའི་འབྲས་ལྗོངས་པའི་གི་སྒྲ་ནང་ས་ལུ། ལགས་ཨིན། ཏེ་འདི་འདི་འབྲས་ལྗོངས་པ་གིས་ལྷག་དྲགས་སྦེ་འདི་གི་འབདཝ་མེན་པས། བོད་ནང་ས་ལུ་ཁམས་ནང་ས་ལུ་ཁམས་མགོ་ལོག་ལོ་ཁམས་སྡེ་དགེ་ལོ་ཁམས་གླིང་ཚང་ལོ་སླབ་སྟེ་གི་ཁམས་ཡོད་གོ། ཁ་ལོ་ང་བཅས་ཀྱི་ཁམས་པ་མང་པོ་ཡོད་མཁན་སྦེ། ཁམས་པ་འདི་ཚུ་གི་ཡི་གེ་འདི་དག་ཆ་འདི་ཨོ་དེ་ར་བཞག་སྟེ་གི་རང་རང་སོ་སོའི་ཡུལ་སྐད་ལས་བསྒྱུར་ཏེ་གི་ང་གིས་རི་སརཆ་འབདཝ་ཨིན། ཨོ་དེ་རི་སརཆ་འབད་ད་རང་རང་སོ་སོའི་ཡུལ་སྐད་ནང་ཐོག་ལས་ར་སྒྲ་སླབ་སྟེ་གི་ཨོ་དེ་ཁོང་གིས་ཨོ་དེ་སླབ་དོ་ཨིན་ན་ང་བཅས་ཀྱིས་ང་བཅས་ཀྱི་སྒྲ་ནང་ས་ལུ་སླབ་ཅེས་སྦེ་ཡི་གེ་དག་ཆ་བཅོ་མི་དགོ་པས་ཟེར་སླབ་སྟེ་དག་ཆ་འདི་ཚུ་ག་ཚོད་ཡོདཔ་ཨོ་དེ་ཅིག་འབད་དེ་གི་ཏེ་བོད་སྐད་ནང་མ་ན་ཐུ་མི་སམ་བྷོ་ཊ་མཆོག་གིས་མཛད་པའི་གི་ཡི་གེ་འདི་བེད་སྤྱོད་འབད། ཁོང་གིས་བརྩམས་གནང་བའི་གི་སུམ་རྟགས་འདི་ཚུ་ཚང་མ་ཐམས་ཅད་གང་པོ་ཨོ་དེ་ར་བཞག་སྟེ་ཏེ་ཨོ་དེ་བོད་སྐད་ཐོག་ལས་ཡོད་པའི་གི་སུམ་རྟགས་འདི་ང་བཅས་འབྲས་ལྗོངས་སྐད་ལུ་ཁྱབ་མ་ཚུགས་པས་ལགས། རང་མ་ཚུགས། པྱ་ཕྱ་བྱ་མྱ་ཀྲ་ཁྲ་གྲ་པྲ་སླབ་མཁན་སླབ་སོང་ད་མེན་ན་ཨིན་ན་མིང་ན་ཁྱི་ཁྱི་དེ་ཨིན་ན་བོད་སྐད་ལས་ཁྱི་མོ་སླབ་དོ་སྦེ་ཁྱི་ཕྲུག་སླབ་དོ་སྦེ་ང་བཅས་ཀྱིས་ཇ་ཁུག་ཇམ་སླབ་སྟེ་གི་ཨོ་ལས་མེད་ཀྱི་ཨོ་ལས་མེད་ཀྱི་སྐད་ཅིག་ལོག་འབྲས་ལྗོངས་ནང་ས་ལུ་སྐད་མ་ཐེབས་པོ་བོད་སྐད་ལས་ལྷག་ཙམ་ཅིག་ཡོད་སོང་སོང་ད་ཏེ་ང་བཅས་ཨོ་དེ་མ་བཅོ་ཀ་མེད་ཐོན། ད་ཨོ་ནཱ་ལས་ཐུ་མི་སམ་བྷོ་ཊ་མཆོག་གིས་ཅ་ཆ་ཇ་ཉ་ཟེར་གྱི་ཡི་གེ་འདི་ཙ་ཚ་ཛ་བཟོ་བའི་སྒང་ལུ་ད་རུང་ཨོ་དེ་ལུ་སྒྲ་རྟགས་རེ་རེ་རྐྱབ་སྟེ་གི་ཙ་ཚ་ཛ་ཟེར་ཏེ་གི་བཟོ་བཏང་བཞག་འདུག། ཨོ་དེ་བརྟེན་ཞིནམ་གི་ང་བཅས་ཀྱིས་རེ་གོ་བཏང་ནི་མེན་པས། ང་བཅས་ཀྱིས་པ་ཡ་བཏགས་པྱ་ཕ་ཡ་བཏགས་ཕྱ་ཕ་ཡ་བཏགས་བྱ་མ་ཡ་བཏགས་མྱ་མ་སླབ་གེ། པ་ཡ་བཏགས་པྱ་ཕ་ཡ་བཏགས་ཕྱ་ཕ་ཡ་བཏགས་བྱ་མ་ཡ་བཏགས་མྱ་ར་བཞག་གེ། ཨོ་དེ་འདི་ཁོ་མཐུན་པོ་སྦེ། ཨོ་དེ་འབད་སོང་ང་བཅས་ཀྱིས་ལོགས་སུ་ཐུ་མི་སམ་བྷོ་ཊ་མཆོག་གིས་མཛད་གནང་ཡོད་པའི་གི་སྒྲ་རྟགས་འདི་སྦྱར་ཏེ་གི་པ་ལུ་ཡ་བཏགས་རྐྱབ་ནི་པྱ་ཨིན། ཕ་ལུ་ཡ་ཚ་ལ་རྐྱབ་ནི་ཕྱ་ཨིན། བ་ལུ་ཡ་ཚ་ལ་རྐྱབ་ནི་བྱ་ཨིན། མ་ལུ་མ་ཡ་བཏགས་འདི་མྱ་ཨིན་ལགས། པྱ་ཕྱ་བྱ་མྱ་འདི་ཨོ་དེ་ཅ་ཀྲ་ཁྲ་གྲ་དེ་ཨོ་དེ་ནང་བཞིན་གྱི་ད་ལྟ་སུམ་རྟགས་འདི་བཅོ་བ་ཨིན། ང་བཅས་འབྲས་ལྗོངས་སྐད་ནང་སུམ་རྟགས་དང་པོ་གཉིས་པོ་གསུམ་པོ་སྦེ་སུམ་རྟགས་བཅོ་སྟེ་གི་ཡོད། སུམ་རྟགས་དང་པོ་འདི་འདི་ཨིན། གཉིས་པོ་འདི་སུམ་རྟགས་གཉིས་པོ་འདི་འདི་ཨིན། ད་འདི་ཨིན་ཇི་སྐད་ལས་གྲ་མར་ཨིན་ག་ལགས། གྲ་མར་འདི། Grammar and composition འདི། First, second, third ནང་ས་ལུ་འདི college level, university level སང་འདི་གི་ད་ལྟོ་འདི་གི་དུས་སྟོན་འདི་ན་ང་བཅས་ཀྱི་འབྲས་ལྗོངས་སྐད་ལས་སྐད་འདི་ཚུ་མ་ཚང་མཁན་འདི་ཚུ་བཅུག་སྟེ་གི་འདི་ནང་ཚང་པོ་འབད་དེ་གི་བཟོ་སྟེ་གི་ལགས་ཨིན། ད་འདི་དེ་ནང་མི་གོང་ལུ་ཨིན་ག་ལགས། ད་འདི་སུམ་རྟགས་ཀྱི་སུམ་རྟགས་དང་དེ་རྩོམ་འབྲི་བཟོ་ཐོན་ཤེས་པས། ད་ ད་ཁོང་གཞན་མའི་སྐད་རིགས་མཉམ་པོ་བསྡུར་བའི་སྒང་ལ་ང་བཅས་ཚིགས་བཅད་འདི་ཚུ་པོ་ཨེམ་ཨིན་ག་ལ་པྲོ་སི་འོ་དེམ་ཡོད་མཁན་མེད་ཤེས་ལགས། འོ་དེ་ཚུ་གཟིགས་པ་གནང་དགོས་ཤེས་པས། འདི་ངོ་ཏེ་ཕྱག་ལས་གནང་བའི་སྒང་ད་རྒྱ་ཆེ་དྲགས་ཀྱི་ཕྱག་ལས་ཨིན་ག་ལགས། འདི་ནང་ཤ་ད་གཞན་མའི་རོགས་རམ་གནང་མཁན་འདི་ཚུ་ག་ག་ཡོད་པོ་ལགས། འདི་ནང་ཤ་ད་འདི་སྐད་རིགས་སླབ་མཁན་འདི་ང་བཅས་ཀྱི་ནོར་ཐང་པ་འདི་གིས་མ་སོང་པ། རྩ་ཁྲིམས་ཀྱི་དོན་ཤིང་གི་སྐད་ཀྱི་རྩ་ཁྲིམས་ཀྱི་དོན་ཤིང་གི་ད་ CBSE སླབ་མཁན་དང་ག་ལུ་མོ་ག་ལུ་བོརཌ་ཀྱི་སི་ལེ་བས་ཡང་ན་སློབ་ཚན་རིམ་པ་ཚུ་ནང་ས་ལུ་ག་ཏེ་འདུག་གེ་ག་འདུག་གེ་དངོས་རྫས་འདུག་ག་ག་མཁོ་འདུག་འོ་དེ་ཚུ་འདི་ད་དཔེར་ན་མ་གི་ན་འཛིན་གྲྭ་གཉིས་པ་གསུམ་པ་ཚུ་ལས་འཛུལ་བའི་སྒང་ལུ་ད་དང་པོ་དང་གཉིས་པ་དང་སློབ་དེབ་གཅིག་གི་མཐུད་དུ་བས། ད་འོ་དེ་ནང་ས་ལས་བྱས་པའི་སྒང་ལུ་གསུམ་པ་ལྷག་པ་ལས་ད་འོ་དེ་གི་རྒྱབ་ཆོས་ཅིག་ད་ར་ཀློག་དེབ་ངོ་བོ་དེ་དང་ག་ལུ་འོ་དེ་གི་ཐེབས་པ་ཅིག་ལོག་སྟེ་ར་བྲིས་དགོ་པ་གསུང་གཏམ་ལ་ཕན་ཏེ་ཙམ། གསུམ་པ་བཞི་པ་ལྔ་པ་སོང་སྟེ་ང་བཅས་འོ་དེ་བྲིས། དྲུག་པ་བདུན་པ་བརྒྱད་པ། བདུན་པ་བརྒྱད་པ་ལྷག་པའི་སྒང་དེ་ད་ཚིགས་བཅད་དང་ཚིག་ལྷུག་དང་ཏེ་འོ་དེ་ག་ལུ་འདི་ག་ལུ་སུམ་རྟགས་ཀྱི་འགྲོ་ཚུལ་ཚུ་དང་དག་ཡིག་ཡི་གེ་དག་ཆ་གི་དོན་དག་ལས་ད་དག་ཡིག་ལམ་ནས་དཔེར་ན་ཌིག་ཤ་ནེ་རི་ཚིག་མཛོད་འདི་ཚུ་མཁོ་ཐོན་ཏེ་གི་འོ་དེ་ནང་བསམ་ལོ་མང་པོ་ཅིག་འོ་དེ་ལམ་ཁ་ཧོབ་སྟེ་བྱ་སྟེ་གི་ལམ་ཁ་ཐོན་མ་ཚུགས། ལོ་མང་པོ་ཅིག་འོ་དེ་ག་ལུ་ད་སུམ་རྟགས་སླབ་མཁན་འདི་འདི་སྐད་རིགས་ཀྱི་རྩ་ཁྲིམས་འདི་སྦེ་ལགས། སྐད་རིགས་ནང་ག་འདི་ཅིག་ག་ལུ་ལམ་འདི་བཟང་པོ་སུམ་རྟགས་ནང་ཚུ་བཅུག་སྟེ་ཁྲིག་ཁྲིག་བཟོ། འོ་ན་ལས་ད་དག་ཆ་འདི་ག་ནི་ཁྲིག་དགོ་ཅི། ད་ལྟོ་ལྷན་རྒྱས་ཀྱིས་ད་བཀའ་མོལ་ཞུ་ཅི་ཨིན་ག་ལགས། མཚམས་བཞག་ང་བཅས་ཀྱི་ནང་ཊེགསི་བུག་ཨོ་ཕི་སར་ཨིན་ག་སྐུ་ཞབས་ཡེ་ཤེས་རིག་འཛིན་གྱིས་ད་ལྟོའི་གི་གནས་སྟངས་ནང་ཤ་འདི་ང་བཅས་སྐད་རིགས་འདི་ཨིན་ག་ལགས། ད་ལྟོ་ད་ཚེ་ནས་ཡར་དུས་ས་ཁེ་མེན་ག་ལགས། ལྷན་རྒྱས་ཚུ་གིས་འདི་ངོ་དེ་སྔོན་ལས་བྱམས་གཏིང་མོ་གནང་བཞག་ཡོད་མཁན་དེ་ག་ཁ་ནས་རྒྱབ་པོའི་སྒང་དེ་ཇོ་འདི་དྲག་དེ་ཇོ་མ་འདུག་དེ་ག་ནི་ག་ནི་ཐོན་བཞིན་ཡོད། གི་གཟུགས་མཐོང་རླུང་འཕྲིན་ཁང་ག་དེ་ཨའི་གི་དྲིན་ཆུ་ལོ་ག་མེན་ཅིག་གི་ཐུགས་རྗེ་ཆེ། ང་བཅས་དེ་སྐད་རིགས་ཀྱི་ཐད་ལས་འདི་ཁ་ག་ན་དེ་གི་ང་བཅས་ལུ་གསུང་བཤད་ཞུ་ཅིག་གོ་སྐབས་གནང་བ་འདི་ལུ། ཏེ་ང་བཅས་ཀྱི་ནང་སྐུ་ཞབས་སྤོ་བོ་གཉིས་ད་ཅི་གསུངས་པ་ནང་བཞིན་གྱི་ངོ་མ་ཨིན། ང་བཅས་ཀྱི་སྤོ་བོ་ར་ཨིན། ང་བཅས་ཀྱི་ཡབ་ཡུམ་ཞུ་དགོ་ཤེས་པས། ང་བཅས་ཀྱི་ཡབ་འདི་ང་བཅས་ཀྱི་པདྨ་ཤྲི་སྐུ་ཞབས་ནོར་འཛིན་ཚེ་རིང་མཆོག་དང་ཡུམ་འདི་ཨིན་ནི་ང་བཅས་ཀྱི་སི་ཀིམ་སམ་མཱན་པདྨ་རིག་འཛིན་འབྲས་ལྗོངས་པ་མཆོག། ཁོང་ལྷན་རྒྱས་གཉིས་ཀྱིས་དང་པོ་སྐུ་ལས་དེམ་གནང་སྟེ་གི་ལགས། ད་ལྟོ་དུས་ཚོད་ནང་ཞུ་བ་ཅིན་ནི་འཕྲུལ་ཆས་ཀྱི་བརྒྱུད་དེ་གི་འདི་ཨ་ཙི་ཇོ་འདི་དྲག་ཡོད་མཁན་སྦེ། དང་པོ་འོ་དེམ་འཕྲུལ་ཆས་ཚུ་མེད་མཁན་སྦེ་ལགས། དང་པོ་འཕྲུལ་ཆས་མེད་རུང་ར་ཉིན་ནུབ་མེད་པར་སྐུ་ལས་རྐྱབ་སྟེ་གི་འདི་ཕྱག་གིས་བྲིས་ཏེ་གི་ལགས། དེབ་ཚུ་གཞི་ལས་འཛིན་གྲྭ་དང་པོ་ལས་བཞེས་ཏེ་གི་འདི་ཀོ་ལེཇ་ལེ་ཝེལ་སང་དེ་གི་དེབ་ཚུ་གྲ་སྒྲིག་གནང་ཤེས་སླབ་མཁན་དེ་གི་ཞལ་ལས་གསུང་ཤེས་དེ་ཇུ་དྲི་དྲག་སྦེ་དེ་སང་ལཱ་ཁག་གི་ཕྱག་ལས་གནང་ཤེས་སླབ་མཁན་དེ་ལེབ་སྟེ་དཀའ་ལས་ཚ་དྲགས་སྦེ། ད་ལྟོ་ལྷན་རྒྱས་ཚུ་གིས་དེ་ག་ཚོད་ཕྱག་ལས་འདི་ངོ་ད་ལྟོ་འདིའི་སྟེང་ཁ་དེ་ང་བཅས་ཀྱིས་ག་ནི་ཞུ་ག་ནི་ང་བཅས་ཀྱིས་ཡར་རྒྱས་བཏང་ཤེས་ཡོདཔ་ཞུ་བ་ཅིན་ནི་དེ་ཁོང་ལྷན་རྒྱས་གཉིས་ཀྱིས་ག་ཚོད་སྐུ་ལས་རྐྱབ་རྐྱབ་པ་ཡོདཔ་འོ་དེ་སྐུ་ལས་དེ་ག་དེམ་ཡོད་སླབ་པ་ཅིན་ནི་ང་བཅས་ཀྱིས་ད་ལྟོ་དེབ་ནང་ཤ་ང་བཅས་ཌོག་ད་ཅི་ཤེས་བྱ་ཐོབ་མས། NCERT གི་ནོརམ་སི་དེ་ནང་ལུ་ད་ལྟོ་སྐབས་ཅིག་གི་ NEP 2020 གི་ནོརམ་སི་ལགས། Local for Vocal སླབ་སྟེ་ང་བཅས་ཀྱི་ཨ་མའི་སྐད་རིགས་དེ་ར་འཛིན་གྲྭ་ནང་ཤ་འགོ་བཙུགས་དགོ། མི་ཁྱོང་ནང་ཤ་ང་བཅས་ཀྱི་ཁ་སླབ་བཅུག་དགོ་སླབ་ཨིན། འོ་དེ་དེ་ཧེ་མ་ལས་ར་ད་མི་ཚེ་ཀེ་ཀེ་པོ་མི་ཚེ་ད་འབྲས་ལྗོངས་པའི་སྤོ་བོ་ཀེ་ཀེ་པོ་ཨིན་ཤེས་དེ་བྱ་དེ་གིས་ཁོང་གིས་ཧེ་མ་དེབ་ནང་ཤ་ལ་བཅུག་གོ་གནང་བཞག་འདུག་ལགས། འོ་དེམ་སློབ་ཚན་ནང་ཤ་མ་ཚུད་པ་འོ་དེམ་མིན་འདུག་གེ་ལགས། ཐམས་ཅད་ནང་ཚུད་འདུག། དེ་སང་འོ་དེ་ནང་ཤ་དེ་ང་བཅས་ཀྱིས་དེ་ད་ལྟོ་ཡར་རྒྱས་ག་དེ་བཏང་དོ་སླབ་པ་ཅིན་ནི་འོ་དེ་སྟེང་ཁ་དེ་ང་བཅས་ཀྱི་དེང་དུས་ཀྱི་དེ་ NCERT དང་ནེ་རི་གི་ཁོང་གི་ད་ལྟོ་པྲེ་ཛེནཊ་ཨི་ཤུ་ཞུ་དོ་པས་ལགས། ད་ལྟོ་ག་ནི་དགོ་པས་ལགས། ད་ལྟོ་དེ་སྦེ་ག་དེ་ཊོ་པིག་ཚུ་ཡོདཔ་སྦེ་ཧིའུ་མེན་ཨེ་ཌུ་ཀེ་ཤཱན་སླབ་མཁན་ཚུ་འོ་དེ་ཚུ་གཅིག་གཉིས་ཅིག་ང་བཅས་ཀྱིས་དེ་ཁ་ནས་ཁ་སོ་རྐྱབ་ཤེས་ད། དེ་འོ་ནང་ཤེལ་ད་ལྟོ་འཕྲུལ་ཆས་ཀྱི་ཐོག་ལས་དེ་ད་ལྟོ་ནད་རིམས་འདི་ནང་ཤ་དེ་ག་ནི་ཞུ་བ་ཅིན་ནི་ཀོ་རོ་ན་བཱའི་རས་ཀྱི་དུས་ཚོད་ནང་ཤ་དེ་གུ་གཱལ་མིཊ་སླབ་སྟེ་གི་དེ་ཨོན་ལའིན་ཀི་ལཱས་གནང་ཤེས་ཚུ་ལགས། འཛིན་གྲྭ་གནང་ཤེས་ཚུ། དེ་ནས་ཝཊས་ཨེཔ་གུ་རུབ་བཟོ་སྟེ་གི་ང་བཅས་ཀྱིས་དེ་སློབ་དཔོན་དང་སློབ་ཕྲུག་ཚུ་གིས་བཀའ་མོལ་ཞུ་ཤེས་ཚུ། འོ་དེ་ཚུ་ད་ལྟོ་དེ་འཕྲུལ་ཆས་དེ་བྱ་དེ་གི་དེ་འོ་དེ་རྒྱུན་མ་ཆད་པར་བྱ་དེ་གི་ལགས། སློབ་ཕྲུག་ཚུ་ལུ་དེ་སྦེ་ཆོས་ལྷབ་ཅིག་ཡོད་ཀྱི་མེན། ང་བཅས་སློབ་དཔོན་དང་སློབ་དཔོན་ཚུ་གིས་ལགས། སློབ་གྲྭ་ཚུ་ནང་ཤ་ལྷབ་ཅིག་ཡོད་ལགས། འདི་དེ་ང་བཅས་ཀྱིས་དེ་ད་ན་ཚ་ནད་ཡམས་འདི་ནང་ཤ་ལུ་ར་ང་བཅས་ཀྱིས་དེ་སློབ་ཕྲུག་ཚུ་ལུ་དེ་ང་བཅས་སྐད་རིགས་དེ་བྱ་མ་བཅུག་སླབ་ཐུགས་བསམ་བཞེས་ཏེ་གི་སློབ་དཔོན་དང་སློབ་དཔོན་ཚུ་གིས་དེ་ཆོས་ལྷབ་ཅིག་ར་ཡོད་ལགས། དེ་ད་ལགས་རང་སོ་དེ་ཞུ་དགོ་པས་ཨིན་ག་ལགས། ད་ལྟོ་དེ་ཡུ་ནི་ཝར་སི་ཊི་ལེ་ཝེལ་སོ་ཐོན་ས་གི་མི་ཤེས་སྐད་དེ་ཨིན་ག། ད་སྐད་དེ་དང་པོ་ཁོང་ལྷན་རྒྱས་ཚུ་བྱམས་བཙུགས་ཀྱི་སྟེང་ཁ་དེ་ཉིནམ་རེ་ཉིནམ་རེ་གི་ཨིན་ག་ལགས་རེ་ནང་ དེ་ན་ཤ་འགྱུར་བ་ཚུ་སྐྱེ་པོ་སྐྱེ་པོ་ཐོན་དུ་ཤིང་ག་ལ། དེབ་ན་ཤ་རྩོམ་པོ་ནོ་ཤེས་ཚུ་དེབ་ཚུ་སབ་སབ་པོ་སྐྱེ་ངུ་ཤེས་པོ་ཁོང་གི་ཉག་པོ་གཞན་མའི་སྐད་རིགས་དེམ་ཕྱ་དེ་སི་ཊེན་ཌར་ཡོང་ལེ་ཅིག་རྒྱུ་གོ་ཤེས་པོ་ཤེས་ལ། འོ་དེ་ལྗགས་རྩོམ་ཚུ་ནོ་བི་གོ་ལ་ལྷན་རྒྱས་ཚུ་གི་སྐུ་ལས་ཁན་ཁན་ད་ལྟོ་གདོང་ལེན་བྱེད་བཞིན་ཡིན་ག་ལ། དེབ་རྩོམ་ཤེས་ན་ཤ་ག་འདྲེ་འོ་དེམ་མ་ཚུགས་པོ་ཡང་ལེ་ནི་ཨ་ཙི་ཅིག་མ་འབྱོར་བོ་འོ་དེམ་ཡོད་ག་ལ། དེབ་བྲི་བའི་དུས་ཚོད་ན་ཤ་ད་དཀའ་ལས་ཏོ་ཡོད་པ་ར་བས་ཨའི། དཀའ་ལས་མེད་པོ་ད་མེན་ཁེན་མེ། ག་མེ་སི་ནེ་བ་པ་ན་ང་ཅག་གི་ད་ལྟོ་ང་ཅི་སྐད་རིགས་དེ་ཚིག་ཚུ་ས་པོ་ང་ཅག་གི་ད་རྒན་པོ་ཚུ་ཙ་བཀའ་དྲིན་ཞུ་ཅི་རེ་བཟོ་ཅི་ཕེ་བོ་ཡོད་ཁེན་མེ། ཏེ་འོ་ན་ཤ་ལྷག་པར་དུ་ཨའི་གི་དེ་དྲི་བ་དེ་ལེབ་ཙིག་ཏྲ་འདུག་གེ་ལ། ག་མེ་ཞུ་བ་ཅི་ནེ་དེ་ང་ཅི་གི་ལྷག་པར་དུ་ད་ལྟོ་དབུས་གཞུང་དང་མངའ་སྡེའི་གཞུང་གི་མི་ཚུ་དེ་ཤེས་ཡོན་ཤེས་རིག་ལས་ལ་ནང་ཤ་ལས་ར་ཁོང་བཀའ་སློབ་བཀའ་གནང་ཅེས་ཡོད་ཁེན་མེ། ག་དེམ་ཞུ་བ་ཅི་ནེ་བོ་ཚོ་ཚུ་གི་ལོ་ཚོད་ནང་ལྟར་གྱི་དེ་དེབ་དེ་བྲི་དགོ་ལབ་དེ་ལ། ལོ་ཚོད་ནང་ལྟར་གྱི་དེ་དེབ་བྲི་དགོ། ཏེ་འོ་ན་ཤ་ལ་ཁོང་གི་ལོ་ཚོད་ལྟ་དེ་གི་ལ། ལོ་ཚོད་ག་ཚོད་ནང་ཤ་དེ་ང་ཅིག་ཚིག་དེ་དམའ་དྲགས་ག་ཚོད་བྲི་དགོ་པོ་ཏེ་ཚིག་མཐོ་དྲགས་ག་ཚོད་བྲི་དགོ་པོ་ལབ་དེ་གི་དེ་ཁོང་གི་ལོ་ཚོད་ལྟ་དེ་གི། ཏེ་ད་ལྟོ་དེ་ང་ཅིག་གི་ཡ་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ནང་ཤ་དེ་ག་ནི་ཞུ་བ་ཅི་ནེ་མི་ཚུ་གི་ཁོང་གཞན་མི་ཚུ་གི་མི་ཚུ་UGC གི་ནོརམས་ནང་ག་འདུག་གེ་ལ། ང་ཅིག་གི་འོ་དེ་ནོ་བེལ་ཚུ་ལབ་དེ་གི་ང་ཅིག་གི་ལོ་རྒྱུས་ཚུ་ཡོད་ཁེན་པས། ཏེ་འོ་ན་ལ་ཚིག་ལུགས་ཡོད་ཁེན་པས། ཏེ་ལ་ལྷག་པར་དུ་ང་ཅིག་གི་ཁམ་བུ་ལབ་པ་ཅི་ནེ་ཁྲིམས་ལུགས་ལྟ་དེ་གི་སྐད་དེ་ག་ཏེ་རྒྱབ་དགོས་པས། སྐད་དེ་ག་ན་རྒྱབ་དེ་གི་དེ་རྒྱུ་དེ་དྲག་འདུག། སྐད་དེ་དག་དྲག་ག་དེ་འདུག་ལབ་ཁེན་དེ་འོ་དེ་འགྲོ་སྟངས་ལྷབ་པིན་ཁེན་དེ་ང་ཅིག་གི་དེ་སྐད་ཀྱི་སུམ་རྟགས་དེ་བས་ལ། སུམ་རྟགས་ང་བས་ཏེ་སུམ་རྟགས་དེ་ང་ཅིག་གི་དེ་སྐུ་ཞབས་ལྷན་རྒྱས་ན་སྐུ་ཞབས་པདྨ་རིག་འཛིན་མཆོག་གི་བྲིས་པ་གནང་ཁེན་དེ་འོ་དེ་སུམ་རྟགས་དེ་ར་ད་ལྟོ་ང་ཅག་གི་བེད་སྤྱོད་བེད་དུ་བས། དེ་ལོ་དེ་ང་ཅག་གི་དེ་གན་ད་ལྟོ་འགྱུར་བ་ཡོད་ལབ་པ་ཅི་ནེ་དེ་དེ་ནང་ཤ་དཔེ་ཁེན་པས་ལ། དཔེ་ཆ་བཞག་ག་ཅི་ནེ་ག་ཏ་བ་མ་ཧ་ལབ་དེ་གི་དེ་ང་ཅག་གི་སྔོན་འཇུག་ང་ལབ་དུ་བས་ང་ལ། འོ་དེ་སྔོན་འཇུག་ང་གི་འཇུག་སྟངས་དེ་སྔོན་འཇུག་དེ་མིང་གཞི་གི་སྔོན་ལ་འཇུག་དོ་ཡིན་ལབ་དེ་གི་དེ་དེམ་འགྲོ་སྟངས་ཡོད་ཁེན་པས། དེ་ཙང་ག་དེ་ག་ཏེ་འཇུག་དོ་ལབ་དེ་གི་དེ་དེབ་ནང་ཤ་ཡོད་ཁེན་བྲིས་དུ་དེ་མ་བསྟན་པ་ང་ཅག་ར་གི་བཟོ་དེ་སློབ་དཔོན་སློབ་དཔོན་ཚུ་གི་བཟོ་དེ་གི་དེ་དེ་འཇུག་ཤིང་ལབ་དེ་གཞན་མའི་དཔེ་བསྟན་དེ་གཞན་མའི་ནག་པང་ན་བྲིས་དེ་བསྟན་དེ་གི་ཉམས་མེད་ནི་ཞེས་ཀྱི་གསུང་དེ་བྲིས་པིན་དེ་འོ་དེམ་ཚུ་ཡང་ཁོང་གི་དེམ་འཛིན་སྐྱེས་དེ་ན་ཤ་ལག་ལེན་འཐབ་པ་ན་དོ་བས་ལ། དེ་དེ་ ད་རང་སོ་དེ་ང་ཅིག་གི་སྐད་རིགས་དེ་ཡིན་ག་ལ། སྐད་རིགས་དེ་གཞན་མའི་སྐད་རིགས་ཉག་པོ་འདྲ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 ་རྒྱུ་དོ་བས་ཤ། འདྲ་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 རྒྱུ་བའི་གང་དེ་ད་སྐད་ན་ཤ་དེ་ཚིག་དེ་ཚུ་ཡོད་ཤེས་ཤིང་ག་ལ། ནམ་ལོ་ད་འོ་ལེ་འཛིན་རྒྱལ་འོམ་ཚུ་ན་ཤ་ལེ་ཐོ་མ་མྱོང་ཁེ་འོ་དེ་ན་ཤ་ཤུགས་ཆེན་ལག་ལེན་མ་འཐེན་ཁེ་ཡོད་ཤེས་ཤ། ད་ཡ་ཡ་རྒྱུ་ལེ་དེ་ང་ཅག་ལབ་དེ་འཕྲུལ་ཆས་ཀྱི་སྐད་དེ་ཚུ་ཊེག་ནི་ཀལ་ཊརམ་དེ་ཚུ་ཡིན་ག་ལ། འོ་དེ་སྨན་གྱི་སྐད་དེ་ཚུ་ཡོད་ཤེས་པས། ཁྲིམས་ཀྱི་སྐད་དེ་ཚུ་ལི་གལ་ཊརམ་དེ་ཚུ་ཡིན་ག་ལ། ད་ཚིག་འོ་ཚུ་ལ་དེ་ང་ཅག་ལོག་དེ་ང་ཅི་རི་སྐད་ན་ཤུ་ཅི་ལོག་ཕབ་དེ་ཡིན་ག་ལ། མི་ཚུ་ལ་གོ་བ་ཕབ་ཚུ་དེན་ལེ་དེ་འོ་དེ་ངོ་དེ་དེ་ཡིན་ག་ལ། དེ་ད་ལྷན་རྒྱས་ཚུ་ཚིག་ཡིན་ག་ཚིག་མཛོད་དེ་ཚུ་ཌིག་ཤ་ནེ་རི་ཚུ་འོ་དེམ་ཚུ་བཟོ་ནོ་ནོ་ཡོད་ག་ལ། དེམ་ཚིག་མཛོད་ཚུ་ན་ཤ་དེ་ད་ལྟོ་ང་ཅི་གི་ང་དེ་ནང་ཤ་ལ་འབྲས་ལྗོངས་ནང་ཤ་དེ་ཚིག་ལྷུག་དང་གསུང་དེབ་དེ་ན་ཚིགས་བཅད་དེ་ན་ཤ་ལེ་བྱིས་པའི་ཉན་སྟངས་ལབ་དེ་གི་ལ་རའིམས་ན་འོ་དེ་ཚུ་ནང་ཤ་དེ་ང་ཅག་གི་ཐོབ་ཐོབ་པོ་ཚུ་དེ་ང་ཅག་གི་དེ་ཚིག་མཛོད་ནང་ཤ་དེ་ཕབ་ཅེས་ཡ་གི་མེད་ལ། དེ་ད་ལྟོ་ལྷག་པར་ང་ཅི་གི་དེ་འཕྲུལ་ཆས་ནང་ཤ་ད་ལྟོ་ས་བུ་ཐེང་གི་འཕྲུལ་ཆས་དེ་ནང་ཤ་དེ་ང་ཅག་གི་དེ་International Research Scholar ཚུ་གི་ཁོང་གི་གསུང་བཤད་ནང་ཡིན་པ་ཅིན་ནི་དེ་ཁོང་གི་དེ་གང་ཅི་བས་གལ་སྲིད་དེ་ང་ཅི་གི་སྐད་རིགས་དེ་རྒྱུན་མང་པོ་ཕ་ང་ཅག་གི་དེ་རྒྱུ་ཤེས་ཡིན་པ་ཅིན་ནི་ར་གནས་ཤེས་ཡིན་པ་ཅིན་ནི་དེ་ང་ཅག་གི་གང་ཕིའུ་ལབ་པ་ཅིན་ནི་ཐམས་ཅད་ཀྱི་འོ་དེ་ཚིག་དེ་འགྲོ་གི་ང་དེ་ཐམས་ཅད་ཀྱི་ཧ་གོ་ཚུགས་པོ་ལ་ལམ་སང་ར་འོ་དེ་ཚིག་འགྲོ་ལོང་མེད་ཁན་ཧ་གོ་ཚུགས་པོ་འོ་དེམ་བཟོ་བ་ཅིན་ནི་དེ། བྲིས་པ་ཅིན་ནི་དེ་ལེམ་ཐེན་ཤིང་ལབ་དེ་གི་ལ། དེ་སང་ཁོང་གི་ད་ག་ན་བསྟན་འདུག་ཞུ་བ་ཅིན་ནི་དེ་ཁོང་གི་དེ་འཕྲུལ་ཆས་དེ་ག་དེམ་ཞུ་བ་ཅིན་ནི་དེ་ཀོམ་པིའུ་ཊར་ལབ་དེ་གི་བོ་བས་ལ། དཔེ་བཞག་ག་ཅིན་ནི་ང་ཅག་གི་ད་ཀོམ་པིའུ་ཊར་ལབ་པ་ཅིན་ནི་དེ་ང་ཅག་གི་སྒྲ་བསྟན་པ་ཅིན་ནི་དེ་ཐམས་ཅད་ཀྱི་མཁྱེན་མཁྱེན་པས་ལ། ང་ཅག་གི་ད་མི་རིགས་ཀྱི་ད་མཁྱེན་ཤེས་མཁྱེན་ཤེས་པས། དེ་སང་གཞན་མི་རིགས་ཚུ་གི་མཁྱེན་ཚུགས་ཤེས་པས། འོ་དེ་དེ་ང་ཅག་ཀོམ་པིའུ་ཊར་དེ་ང་ཅག་སྐད་ལས་བྲིས། དེ་སང་དེ་སྒྲ་དེ་འོ་དེ་ར་ལ་བཞག་ག་ཅིན་ནི་དེ་ལ་ཡིན། འོ་དེ་དེ་དར་ཁྱབ་ཆེ་དྲགས་ཐེན་ཤིང་འོ་དེ་དེ་སྐད་དེ་ཡུན་རིང་པོ་གནས་ཤིང་ལབ་དེ་གི་ཁོང་གི་International Scholar ཚུ་གི་དེ་གསུང་བཤད་ནང་ཤ་ང་ཅག་གི་དྲི་བ་བཏང་པའི་ང་དེ་འོ་དེམ་གསུང་བཤད་འདུག་གི། ཡིན་ཤེས་དེ་ད་ང་ཅག་གི་ཚུགས་ཚུགས་པོ་གལ་སྲིད་ཕབ་ཚུགས་ཁིན་ང་ཅག་གི་བསྒྱུར་ཚུགས་ཁིན་ད་ག་ཡིན་པའི་ང་ཅག་གི་བསྒྱུར་བཞིན་ཡོད་ལ་དེ་དེ་མང་ཆེ་ཤོས་ཡིན་ག་ལ། ད་ནི་ཡིན་ག་ལ་ང་ཅག་གི་སྐུ་ཞབས་པདྨ་རིག་འཛིན་འབྲས་ལྗོངས་པ་འདི་ར་ཞུ་དགོས། ལྷན་རྒྱས་ལ་དེ་ད་འབྲས་ལྗོངས་གཞུང་གི་ཡིན་ག་ལོག་དེ་དེམ་ཕྱག་ལས་དེ་ཚུ་དེ་ནང་བཞིན་ཞུ་པོ་ལས་དེ། སི་ཀིམ་སེ་ཝ་སམ་མཱན་ཨེ་ཝར་ཌི་ལབ་ཅིག་གསོལ་རས་ཅིག་ཕུལ་ཡིན་ག་ལ། ད་ང་ཅ་དེ་ཧ་འོ་ནེ་ཅི་དེ་ལས་ལོ་2017་ན་ཤར་ཊི་རའི་བལ་ཨེ་ཅི་བར་སི་ཨེ་ཝར་ཌི་ཨིན་ག་ལ། སོ་རེ་དེ་ལས་དེ་ཙོང་གི་ལི་ཊེ་ར་རི་ཚོགས་པ་གི་ཡོ་ལྷན་རྒྱས་ལོ་དེ་ད་དུས་ཡིག་དེམ་ཅིག་ཕུལ་འདུག་ཤིང་ག་ལ། ལྷན་རྒྱས་ལོ་དེ་མ་གཞི་དེ་ཁོང་གི་དེ་གདམ་ཁ་ཕྱ་དེ་གི་སེ་བའི་གོང་ཨིན་ག་ལ། བྱ་དགའ་དེ་ཚུ་ཕུལ་བའི་གོང་དེ་ག་མོ་གི་ཐོག་ལས་དེ་ཕུལ་བ་ཉམ་ལ། ད་དེ་ཁ་ལོ་འགོ་དང་པོ་ལིམ་བུ་ཛུ་གི་ང་ལོ་ཁེན་པེ་ང་དེ་ཕི་ན་ཁ་ལོ་ཨོ་ཕིས་ནང་འོང་སྟེ་ཡོ་སྐྱབས་ཆེན་སྐྱབས་ཆེན་སྐྱབས་ཆེན་སོང་ན་ཨོ་ཕིས་ཀྱི་འགྲོ་ལུགས་ནང་ལྟར་གྱི་དེ་ལོ་མང་ཞེ་མང་ཞེ་རྒྱུ་ལས་དེ་ལོ་གོ་ས་ཕར་དེ་ཕར་དེ་ཕར་དེ་རྒྱུ་ཙང་འོ་ན་ཌེ་པུ་ཊི་ཌའི་རེག་ཊར་བཟོ། འོ་ན་ལས་ཇོའིན་ཌའི་རེག་ཊར་བཟོ་དེ་གོ་དེ་ང་ཅ་ལྷོ་མོན་ཙོང་གསུམ་གྱི་སྐད་རིགས་དེ་ཨ་ཙི་ར་བདག་པོ་རྒྱབ་ཀྱི་མེད་པ་རྒྱབ་ལས་ལུས་དེ་ལུས་དེ་དེ་ང་ཇོའིན་ཌའི་རེག་ཊར་ཐེན་ཨ་ཅག་ནོར་ལྡན་དེ་ཌའི་རེག་ཊར་ཨེ་ཇུ་ཀེ་ཤན་ཐེན་ང་ཅ་སེ་ཀྲེ་ཊ་རི་དེ་ཊི་ཊི་རྡོ་རྗེ་སབ་ཆེན། ཏང་འོ་ན་ལས་ཨ་ཙི་ཅིག་ཤེས་ཐོབ་ཏེ་གི་ཁོང་ལ་འགྱུར་ད་ང་ཅི་གི་འདི་12་སང་དེ་འབྲོག་ཏི་གི་འདི་སྒྲིག་ཤེས་མེན་པས། བོ་ཊེ་ལེབ་ཅ་ལིམ་བུ་འདི་འབྲས་ལྗོངས་ཀྱི་མི་ཁོང་མི་གི་གཙོ་བོ་དང་པོ་གི་སྙིང་པོ་འདི་བས་འདི་སྐད་རིགས་འདི་རྒྱབ་ལ་ལུས་སོ་འདུག་ང་ཅག་མ་ལྷན་རྒྱས་ཚང་མ་རྣམ་དཔྱོད་གང་པོ་གི་ཐུགས་ཤུགས་གནང་འདི་གི་འདི་ལོ་འདི་ང་ཅི་གི་མཐོ་རིམ་སློབ་གྲྭ་སང་དེ་ཅིག་སྐྱེས་ཚུལ་ནས་ལས་བྱེད་པའི་སྲིད་དེ་གི་ཞུ་དེ་གི་བསླབ་སྟོན་ཞུ་བས། མང་པོ་ག་ལས་སྐྱབས་དེ་གི་བསླབ་སྟོན་ཞུ་བ་ན་ལིམ་བུ་དང་ལེབ་ཅ་དང་བུ་ཊ་ཚོགས་པོ་ཚུ་དེ་གི་དེ་མོ་ནོརཐ་བེང་གལ་ཡུ་ནི་ཝར་སི་ཊི་ནང་ས་ལ་ང་ཅག་གི་ཞུ་བ་འདྲེན་དེ་གི་ང་ཅི་སྐྱེས་དེ་དང་ང་ག་ལ་ངོས་ལེན་ན་བསྟན་པ་སང་དེ། ཁ་ལོ་ཨོ་དེ་ PGT འདི་འདུག་ཤོ་ལ་ཀ་ལཱས་12་ན་ལྷབ་མཁན་སློབ་དཔོན་འདི་ལིམ་བུ་དང་ལེབ་ཅ་ན་མིན་འདུག་དེ་ང་ཇོའིན་ཌའི་རེག་ཊར་མི་ང་ཨོ་དེ་ཁོང་གི་པོསྟ་གྲེ་ཇུ་ཨེ་ཤན་བྱ་དེ་གི་དེ་ཁོང་ཚོ་གི་སྐད་ལབ་སོང་དེ་ལིམ་བུ་ཚུ་གི་འདི་མིན་འདི་གི་ང་ཅག་ལོ་ལེབ་ཏེ་རུ་རམ་བྱ་པིན་ཞེས་ང་ཚི་སྐད་འདི་ལ་ཡར་རྒྱས་བཏང་པའི་ལབ་དེ་ཐུགས་རྗེ་ཆེ་ཞེས་དེ་གི་ཨོ་དེ་ཨེ་ཝར་ཌི་དེ་བས། ལ་ཡིན་ལ་ཡིན། ད་གཞན་མའི་འདི་འདི་སོ་ཤལ་ཝེལ་ཕེར་ནང་ས་ལ་གནང་མཁན་རེད་དེ་ཁུ་གི་འདི། ཨ་ཙི་ཅིག་ག་ལས་རྒྱབ་འདུག་ལབ་དེ་གི་ངེད་ཀྱི་ལོ་རྒྱུས་ཅིག་ཐུག་དེ་གི་འོ་འདི་སྐད་དེ་སུ་ར་ན། འོ་ན་ལ་དེ་ལིམ་བུ་དང་ག་ལོ་མ་ཅིག་ར་ཡི་ཏ་མང་ཤེར་པ་གུ་རུང་ཁོང་ཚུ་གི་ནང་ས་ལོ་སྐད་རི་ན་པོསྟ་གཉིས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 ་ཀྲེ་ཤན་བྱ་དེ་སློབ་གྲྭ་ནང་ས་ལོ་ཅིག་འབྲོག་ཅུག་གི་གི་དོན་དག་ལ་ང་ཨ་ཙི་ཅིག་གཞུང་མཉམ་པོ་ཤུགས་རྒྱབ་དེ་ཤོད་ས་ལ་ཁོང་སྐད་ང་ལོ་ཐུགས་རྗེ་ཆེ་ལབ་དེ་གི་ཨེ་ཝར་ཌི་བྱ་དགའ་བ་དེ་སུ་ར་ཐོབ་པ་ཡིན། ལ་ཡིན་འདི་སྐད་རིགས་ནང་ཤེས་ང་ཤེས་རིག་ལས་ལ་ན་ཤ་ལོ་ག་ཚོད་སོང་སྟེ་ཕྱག་ལས་གནང་བ་ལ། ང་དང་པོ་སློབ་དཔོན་དང་སློབ་དཔོན་དེ་1966་ནང་ས་ལས་སློབ་དཔོན་རྒྱབ་དེ་འོང་མ་ཡིན། ཨ་ན་ལ་ཨོ་ཕིས་ནང་དེ་1982་ལས་ཨོ་ཕིས་ནང་བཅར་ཆ་བསྡོམས་དེ་གི་ལོ་37་དེ་ཅིག་ང་གཞུང་ཞབས་ཞུ་དུ། ལ་ཡིན་ལ་ཡིན། དེ་བ་དེ་བས་སང་དེ་ཨོ་ཕིས་ནང་ལས་སླེབས་སོང་ད་དུང་ངི་གོ་ཡི་དང་ང་ལྕགས་ཤམ་བུ་ཅིག་བཅུག་དེ་གི་ལྷོ་བོད་ཀྱི་ཁ་ལོ་ཆ་ཁ་དེ་ཟེ་ཕྱ་མྱོང་ཆེ་མང་ཐོང་། ལ་ཡིན། བས་སང་ཨོ་དེ་ལྕགས་ཤམ་བུ་དེ་གམ་དེ་ད་ཁ་འདི་ཚུ་ཡར་རྒྱས་དེ་ག་ལི་ག་ལི་བཏང་ཞེན་ཆུ་ཅོ་སྐྱབས་ཆེན་རྒྱུ་གེ་དེ་དེ་ཐུ་དེ་གི་ཡོ་ཁ་ལོ་མཐོ་རིམ་སློབ་གྲྭ་ནང་སང་དེ་སྐད་ཙ་ན་ང་ཅག་ལོ་དེ་མི་སང་མཐོ་རིམ་སློབ་གྲྭ་ནང་ང་ཅིག་གི་སྐད་དེ་ངོས་འཛིན་ངོས་ལེན་གནང་བས་སང་དེ་ཁོང་ལྷོ་མོན་ཙོང་གསུམ་གྱི་ཡང་ཁོང་དགའ་དྲག་བྱུང་འདི་མི་འདི་གི་ད་ཌའི་རེག་ཊར་དང་སེ་ཀྲེ་ཊ་རི་ལྷན་རྒྱས་ཚུ་གི་ལེབ་ཏེ་ཤུགས་རྒྱབ་ཆེ་ཚུ་འདི་གི་ཁ་ལོ་ཁོང་གི་ང་ཅག་ལ་ཆོ་ག་སེམས་དགའ་འོ་དེ་བཏང་བས། ལ་ཡིན་ལ་ད་དེ་ཟུར་ཞུགས་ཆེན་མོ་གནང་ཟེར་བའི་རྒྱབ་ལས་ང་དེ་གཞུང་ཞབས་ནང་ཤ་དེ་ཆེ་ཕྱག་ལས་ལོ་མང་པོ་དེ་སང་དེ་ཤ་ལ་ཕྱག་ལས་གནང་བའི་ང་རང་གི་སྐད་ཅིག་མ་ཡིན་པ་ཡ་དེ་གཞན་མའི་སྐད་རིགས་སུ་ལ་ཡང་སྒྲ་སྐྱེ་བ་གནང་བའི་ཤ། ད་དེ་ཟུར་ཞུགས་ཆེན་ཟེར་བའི་ད་ལ་ལ་དེ་མ་ཆེ་ནི་ད་ཕྱག་ལས་གྲོལ་ས་ཡིན་ག་ལ། ཐུགས་བློ་བདེ་བག་གི་བཞུགས་མཁན་ཡོད་པའི་ཤོ་ལ། ལྷན་རྒྱས་རང་དེ་ཡིན་ག་ལ་ཕྱག་ལས་གནང་དེ་བཞུགས་བཞུགས་ན་ཤ་མ་ཉན་འོ་དེ་ན་ཤ་ཤུལ་ཅི་མ་འགྲུབ་པོ་ཡིན་ག་ལ། ད་རུང་ཡིན་རུང་ང་གི་རོགས་རམ་ཕྱ་དགོས་པོ་འདུག་གེ་སི་གེ་འོ་དེམ་ལྷ་ལུ་ཡོད་ག་ལ། ད་ད་ཅི་ལས་ང་ཞུ་ཤེས་ཅི་བྱེད་ཚར་འདུག་ང་ང་སི་ལབ་དེ་ང་ཅི་གེ་ལས་ང་ཅི་གོ་འོང་དུ་བས་ང་དེ་ངར་འཛིན་དེ་མེན་པས། ང་འོ་ན་ཁ་ལོ་སྐད་རིགས་ཀྱི་སྡེ་ཚན་ན་དེབ་འདི་ཚུ་འགོ་དང་པོ་བཅུག་དེ་གི་བྱ་བའི་ང་ལོ་གྲོགས་རམ་པའི་གི་གཙོ་བོ་འདི་ནོར་ལྡན་སོར་ཏོ་གོ་ཡི་དང་ག་ར་ལབ་བྱ་གནང་བས། འོ་དེ་འོ་ལས་ལབ་ཁ་ལོ་རོ་བྱ་གི་འཛིན་གྲྭ་བུང་བ་ཚུ་རུ་བྱ་གི་ནི་ང་ཚོ་སློབ་དཔོན་རྡོ་རྗེ་རིན་ཆེན་ཁོང་ PGT ཁ་ལོ་རི་ཊ་ཡར་ཁོང་ཡང་ཡིན། འོ་དེ་བྱ་སོང་སོང་སྟེ་ཁོང་དང་ང་ཅག་སུམ་རུབ་རྒྱབ་དེ་གི་ད་དོ་ནང་སང་དེ་གི་ཁོང་གི་ཌིག་ཤ་ནེ་རི་མང་པོ་བྲིས་དེ་གི་མོ་ཚང་ལ་ཕན་ཐོགས་པའི་དེབ་མང་པོ་ཡོད། ལ་ཡིན། ག་མེན་ཚེ་ལན་མི་ག་ལ་ཡིན། ག་མེན་དེ་ཞུ་བྱེད་ཞུ་བྱེད་རིང་ག་ལ་ད་ང་ཅི་ད་མཚམས་ཚིག་དེ་སྐྱེབ་ཅི་ཡོད་དོན་དེ་མི་འདུག་དེ་དེ་ཞུ་ན་ང་ཞུ་ཅི་ཁ་ནས་དེ་དེ་ཞུ་དགོས་པས་ང་ད་ང་ཅི་འབྲས་ལྗོངས་ལྷོ་སྐད་དེ་དེ་ད་ལྟོ་དེ་ཡི་གེ་གི་ཐོག་ལས་དེ་སྐྱེབ་པ་ནང་དེ་གི་ད་རུང་རྒྱས་དྲག་དར་རྒྱས་དྲག་ཐེམ་པ་བས་འཕེལ་བ་གི་ཤེས་པས་ ཏེམ་པོ་ཡང་ལེམ་ཅིག་ཐོན་ཞིག་གི་ང་ཅག་རེ་བ་ཡོད་པས། ཏེ་ལྷག་པོ་དང་འདི་སྟེང་ཁ་ཁ་ནས་ང་ཞུ་དགོས་པ་དེ་ད་སྐད་འདི་ལོ་དེ་1962ལོ་ཡིན་ན། མཁར་ཤང་རླུང་འཕྲིན་ཁང་ལས་དུས་ཚོད་འོ་དེ་སྐབས་ལ་འབྲས་ལྗོངས་དེ་རྒྱལ་ཁབ་རང་ཆས་ཡོད་ཐོན་པས། ཏེ་རླུང་འཕྲིན་ཁང་འོ་ན་ལས་སྐད་དེ་ཁྱབ་བསྒྲགས་ཐོན་ཞིག་འོང་དེ་པས། འོ་དེ་རྒྱབ་ལས་1982ལས་དེ་ན་སྒང་ཏོག་རླུང་འཕྲིན་ཁང་བེམ་བཙུགས་གོ་ལས་དེ་ན་ལས་ཡང་ཕི་སམ་གི་ཆུ་ཚོད་5དང་དེ་ཕེ་ལས་ཆུ་ཚོད་6སོང་སྟེ་སྐར་མ་30རིང་མོ་གི་དེ་ན་ཤ་དེ་ང་ཅི་གི་ཡང་ང་ཅི་ཡིན་པ་ཅིན་གོ་ཇི་མ་ཅི་གོ་ཙི་ན་ཤ་ལས་རིམ་ཁྱབ་བསྒྲགས་དེ་ཐོན་འདུག་པས། ཏེ་ང་ཅི་གི་ལས་རིམ་དེ་ཚོ་སེམས་མ་ནང་བཞིན་ཡོད་པོ་པས། འོ་དེ་སྟེང་ཁ་2007ན་ཤ་དེ་ད་ལོ་ཇུ་ལའི་ཟླཝ་ལས་དེ་ཕི་སམ་གི་ཆུ་ཚོད་6དང་དེ་གི་སྐར་མ་50ལ་ལོག་སྟེ་སྐད་འདི་ན་ཤ་རང་ཨིན་ག་ལ་གནས་ཚུལ་ཁྱབ་བསྒྲགས་ཐོན་འདུག་པས་ལ། ད་སྐད་དེ་ལེམ་ལེམ་ཐོན་ཞིག་རེ་ཡོད་འདུག་པས། ཨིན་ག་ལྷན་རྒྱས་ཚུ་གི་འོ་བརྒྱལ་དང་ཐམས་ཅད་ཁོང་པོ་སྐད་རིགས་བདག་པོ་ཚུ་གི་དེ་གང་མིན་ཚེ་དྲག་སྐྱེད་པ་གནང་འདུག་པས། ཨིན་ག་ལ་ཏེ་ཐ་མ་ན་ཨིན་ག་ད་རིང་གི་ལས་རིམ་ལས་གོམ་ད་ཞུ་བའི་ཧེ་ལས་བཀའ་སློབ་འཛིན་གྲྭ་ཚུ་ཨིན་ག་ལ་ཁོང་དེམ་ད་ང་ཅི་ཊེགསི་བུག་ཨོ་ཕི་སར་ཚུ་ལ་དེ་གཞན་མའི་སྐད་རིགས་ནང་ཕྱག་ལས་གནང་མཁན་ཚུ་ལ་བཀའ་སློབ་རེ་ཡོད་པ་ཅིན་ནི་གསུང་མ་གནང་ནུག་པས་ལ། ད་བཀའ་སློབ་ད་ཅི་གསུང་རེ་གནང་མཁན་དེམ་ང་ད་ལྟོ་སོར་ཞུ་འབད་དེ་གི་སྡོད་ཡོད་རུང་ང་སོར་ཞུ་འབད་དེ་གི་ལོ་བདུན་བརྒྱད་ཅིག་རྒྱབ་ལས་ལོ་འདི་བཀའ་སློབ་ཚིག་མཛོད་ཀྱི་དེབ་འདི་ང་གི་ཁྱིམ་ནང་ར་སྡོད་དེ་གི་བཅུག་དེ་གི་ཚིག་མཛོད་འདི་ཨིན། ལགས་ཨིན་ལགས་ཨིན། ད་འདི་འབྲས་ལྗོངས་བོད་ཡི་གེ་འབྲས་ལྗོངས་ལྷོ་པའི་སྐད་རིགས་ཀྱི་ཚིག་མཛོད་ལགས་གང་མེད། Bhutia Language Dictionary ལབ་དེ་གི་སི་ཀིམ་མིས་བྷུ་ཊི་ཡ་གི། ད་འོ་དེ་རྒྱབ་སློབ་དཔོན་ཚུ་ལུ་བཀའ་སློབ་ཊེ་ནིང་གི་དོན་དག་ལས་ཊེ་ནིང་མེ་ཊི་རི་ཡལ་འདི་ཨིན། འོ་དེ་སྦེ་དེབ་མང་པོ་ད་རུང་ར་ང་བྷུ་ཊི་ཡ་ཨིང་ལིཤ་ཌིག་ཤ་ན་རི་ཅིག་བཅུག་སྟེ་གི་ཉིན་མཚན་མེད་པ་འདི་ང་བཅས་ཀྱིས་འདི་ང་བཅས་ཀྱིས་འགོ་བཙུགས་བཞག་ཡི། འདི་ལོ་འདི་ང་དབུ་པར་ཁང་པོ་འདི་སང་སྟེ་འདི་ག་ཚོད་ཚུད་ཚུད་སྐད་རིགས་འདི་ལོ་ཡར་རྒྱས་ཐོན་ཤེས་ཀྱི་དོན་དག་ལས་འཆར་གཞི་ཅིག་འདི་གི་ཉིན་མཚན་མེད་པ་གཡོ་རྐྱབ་དོ་ཨིན། འོ་དེ་སྦེ་སོང་སོང་ལོ་སློབ་དཔོན་ལྷན་རྒྱས་ཚུ་ཚང་མ་ཐམས་ཅད་ཁང་པོ་ཊེགསི་བུག་ནང་ས་ལེང་གུ་ཨེཇ་སེག་ཤཱན་ནང་ཡོད་དེ་གི་ཐུགས་མཐུན་ཁྲིམས་གཙང་ཕྱག་དེ་ང་བཅས་ཀྱི་བྱ་བའི་གཡོག་འདི་ནང་ས་ནང་མུ་མཐུད་དེ་གི་ང་བཅས་ཀྱི་བྱ་བའི་འདི་ལུ་གོ་ཆ་ད་ལྟའི་གི་དུས་ཚོད་ཀྱི་ནང་དུ་ཞུ་དག་བཏང་སྟེ་གི་འདི་ལུ་ག་ཚོད་ཚུད་ཚུད་ཡར་རྒྱས་བཏང་སློབ་དཔོན་ཚུ་ལུ་ཆོས་ལག་པ་ལག་མཁན་སློབ་དཔོན་ཚུ་ལུ་ཨོ་ཕིས་ནང་ཅམ་མ་བཞུགས་པ་ལུ་ཁོང་ལུ་སྦྱོང་བརྡར་གྱི་ཐོག་ལས་མང་པོ་ཅིག་སྦེ་བསླབ་བྱ་མང་པོ་རྐྱབ་སྟེ་གི་སྐད་རིགས་འདི་ལུ་ཡར་རྒྱས་བཏང་ནི། དེ་ལས་འབད་ཡུ་ནི་ཝར་སི་ཊི་དང་ཀོ་མོང་ཁ་ལོ་མཐོ་རིམ་དང་གཙུག་ལག་སློབ་གཉེར་ཁང་ནང་བཞུགས་མཁན་སློབ་དཔོན་ཚུ་གིས་གསོལ་ཕོགས་གཅིག་པུ་རྒྱབ་སྟེ་བཞུགས་མ་སྡོད་པར་དེ་ལུ་ག་ར་འབད་ད་རུང་ར་མུ་མཐུད་དེ་གི་འགྱུར་བ་བྱས་ནས་འདི་ཏེ་ང་བཅས་སྐད་འདི་ཡར་རྒྱས་གོང་འཕེལ་མ་འོངས་པའི་ནང་ལུ་མི་གི་ཆོས་བརྗོད་མ་ཕོག་གོ། མི་ཚེ་རྩ་ལས་འདི་ག་མི་ཚེ་གི་ཕོ་ཁ་བཏང་མ་ཚུགས་པར་ང་བཅས་ཀྱིས་སྟོན་ཆོག་ཆོག་བཞག་ཆོག་ཆོག་གི་ཡིག་ཆ་དེ་ཚུ་ཐར་ཐར་སྦེ་འདི་གི་བཞག་གར་བྱས་ནས་འོ་དེ་ར་ང་བཅས་བརྟན་པོ་ཨིན་ཟེར་ཞུ། ལེམ་ཨིན་ག་ལགས། བཀའ་སློབ་ཅིག་ཏ་གསུང་མ་གནང་ཞེས་ཏེ་ང་བཅས་ད་རིང་ནཱ་ལས་རིམ་ནང་ཆེ་མ་གནང་མཁན་ཊེགསི་བུག་ཨོ་ཕི་སར་སྐུ་ཞབས་ཡེ་ཤེས་རིག་འཛིན་འབྲས་ལྗོངས་པ་གིས་རུང་ལྷན་རྒྱས་རང་ད་ད་ལྟོ་གཞུང་ཞབས་ནང་ཡོད་པོ་སྦེ་ཨིན་ག་ལགས། ད་སྐད་འདི་ལུ་ད་རུང་འདི་ལས་ལྷག་ཚུལ་ཨིན་ག་ལགས། ད་རུང་རྒྱས་དྲགས་ཕྱག་དེ་གི་གནང་བ་དེ་བྱོན་ཤེས་དང་ཏེ་དེ་སློབ་དཔོན་གྱི་བརྟན་པོ་ཡང་ད་རུང་ཨིན་ག་ལགས། དེ་ལས་ཉིནམ་ལས་ཉིནམ་ལས་འཇིགས་སྐྲག་འཇིགས་སྐྲག་ཐོན་མ་འགྱུར་བའི་གི་རེ་བ་དང་། ད་རིང་གི་ལས་རིམ་འདི་ནང་ཤ་ཇ་མ་གནང་བ་དེ་ལྷན་རྒྱས་གཉིས་ལ་དེ་གང་མིན་ཚེ་ཐུགས་རྗེ་ཆེ་ཞུ་ཡི། དེ་ལོག་སྟེ་ཨིན་ག་ལགས། དེ་ར་ཕྱག་ལས་ང་བཅས་མཇལ་མཇལ་རེ་ཞུ་གེ་ཨིན་ག་ལགས། སྐད་རིགས་ཀྱི་ཐད་ལས་ཕྱག་ལས་གནང་བཞེས་ཞུ་གེ། གང་མིན་ཚེ་ཐུགས་རྗེ་ཆེ་ལགས། ཐུགས་རྗེ་ཆེ། ཐུགས་རྗེ་ཆེ།